तो एबे आमे फाइनली पहाड़ रे पहुंच गलु। एमती खाइबा 50 तू खाइ दे ताले याबी तो तू मु पुरे मु हां आई कोन हेलो भाई माने केमते छ समस्ते होप कि समस्ते भलो रहिबे मो ना रतिकांत मोले आदित्य आपण मन स्वागत करछु फूड चैलेंज वीडियो रे गोटे नुवा एपिसोड रे आज हम चैलेंज करछु रसगोला चैलेंज। तो एई जो चैलेंज ता किछि नॉर्मल चैलेंज होबनी एटा चैलेंज कोन होबा जानजु कोन नोज चैलेंज नोज चैलेंज कथा ले नो हैंड चैलेंज करियो बोली अरे खाइला रे एंती खाइबो हाथ ना लगी नाकड़ा लागियो कि नै बुझछु कि नै माने नो चैलेंज माने एमिति खाया तो हां तोरा नो चैलेंज हां किछि भाई किछि एटा कहबो कहितली आ तो आज हम जाइथिलु रसगोला कोठी अछि पचरियोनी हम जाइथिलु जी रसगोला सब फेमस जगह अछि ना कोन हां पहाड़ तो रसगोला फेमस ओके फेमस आ केतरा चैलेंज होची केतरा रसगोला चैलेंज होची आज होची हमर 30 टा चैलेंज 50 टा रसगोला 50 टा हां 50 टा तू खाइबू 25 टा मु खाइ 25 टा अरे मु 15 गणी के हां आइचू तो हमें जो जाइथिलु आनिया को ता वीडियोटा पके देबी देखि दो आमे बे रसगोला रे पहाड़ बारी असलुनी आदि बे हमर गाड़ी चलाउचंती माइनस स्पीड रे मात्र 42 हां कहली बोली वीडियो रे मोडी दे गाड़ी चले आसेनी आउ कोन चलो नै के आसिया रसगोलाटा नै के आसिया चैलेंज ता पूरा अलगा प्रकार हबो आ पागटा भी बढ़िया देइची आजी। तो एबे आमे फाइनली पहाड़ रे पहुंच गलु गोटे भलो दुकान देखि नबा आगु चला तो भाई माने हमें किडी साइलुनी प्रबल खड़ा होची हमरा पछी तो हमें एबे चालू घर को घर जाई देखिया चालू सब तो बे आनो चलो पहाड़ रसगोला आनो पहाड़ रसगोला हाजिर हो ओहो हो तो हमर पहाड़ रसगोला बढा देखाउची ना बढा हेची बासनाडा होची रे तो कोन एमती खाइबा 50 तू खाइ दे ताले याबी तो तू मु पुरे मु हां मारो मुझे मारो टाकला मुंडटा अछि ता ऊपर थोई के मु खाइबी ना कांचा ए बॉय हां तो कोन करियो बे डिवाइड कर दो करियो तो एबे हमर डिवाइड हे गला एबे टाइमर ता दे 10 मिनिट टाइमर 10 मिनिट भीतर खाया हां टाइमर ता काढो टाइमर 10 मिनिट रसुण मते गोटे बंद कर कस जल्दी माने मते सोसला पानी पीबी हातर पी पेरी से भी टाइम भीतर जाउची हां जिब्बो जे मु कहया कथा हातर पी पेरी ना ताकू एंती नाक लगी पीबी पानी सेट चलिबो तो हां तो ठीक है तो रूल ले जीवो हां माने हाथ लगी पी हबो तो हातर पीबो आ केमति पांडा पीबो हां ठीक है मु कहली तू जदी पीऊ सेमिदी ना चला अरे हाथ ओ भू कर जल्दी कर टाइम वाला जल्दी कर ना काटे केटा नहीं जा तुम भूली गली रे मु ने भी तो इटा खा आराम कर खाइली आदर फास्ट दे ना ना सेही तो मु कहली खाली बास आई आसुनी कोन लागु रे दीदा मतलब फेल हो जान तो कोन गोरु बहुत दिन खांदी नहीं भाई पाटी चटा
ଥଣ୍ଡା ହେଇନି ତ କାହାକୁ ନହେଲେ ବୋହିବ ସବୁ ଯାକ ନିଜେ ପିଇବ ଭଲ ହେଲା। ରସଗୋଲାଟା ଲାଗିବ କେତେବେଳେ ଅଲଗା ଖଟା ମିଠା ଆସୁନି କଣ ଶୋଷାଡୁଛୁ ରେ? ତୁ କଣ ଜେଲ ଯାଇଛୁ? ହାତ ଲାଗିଛି ମଝିଟା ପୁରା ମେଲ୍ଟ ହେଇଯାଉଛି। ବଢିଆ ଗୋଟେ ପାଣି ପିଇଲି। ବड़ा ଆସୁନି ବା ଲମ୍ବା ପୁରା ଚଟକା ଥାଳି ଗୋଟେ मैं खाइए जाऊँगे ए सीरा बहुत मीठा धीरे खा ନାକ ଭିତରେ ଶିରା ପଡ଼ିଯିବ। मत भात लगुच मीठा भात ଆରେ ମୁଁ ସେଟାକୁ ଉଠଉଥିଲି ଶୋଷାଡ଼ି ଦେଲି ମୋ ନାକରେ ଶିରା ପଶିଯାଇଛି କୁଣ୍ଡେଇ ଦେଲି जीवन तू नो चैलेंज करूँ तो नो चैलेंज ही गला ना यार केते आइडिया देखिलु भाई की मीठा लाଗୁଛି मीठा खाए रे दीटा खंडे खाए मोर बोई के बेक गलानी खाओनी धीरे खा पनिशमेंट नेबे हो देख ना होता 40 मिनट है 4 मिनट कंप्लीट 9 घंटा लेखा ताको इग्नोर करा ये भाई कौन गिरे क्यों स्पीड रखा तो ये बोपालो हम आसले मीठा खाइबेनी धीरे खाए भाई आज जागा ये कर coba बोपालो ढोके धोखा लगे खाई पार्टी आ गई जरा Oh no! हंसता सॉरी गला ओइना देखो को होउछ रे
ओ भाई कितनी लोग रे अरे भाई ओ भाई ମାସେ ଯାଏ ମିଠା ପିଠା ଖାଇବାକୁ ଗଲୁ ଘରୁ ଆଉ ଆସିବେନି ଅଣ୍ଡାନି ଶୁଣୁ ମାସ୍କ ଲଗା ହେଲମେଟ ଘରୁ ହଁ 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 ଗୋଟେ ଦଉନ ବେଲାଡେ ଗୋଟେ ସେକି ଦିଅନ୍ତି ଦେ ଭାଇ ପାଣି ଦେ ଆମେ ମିଠା ତୁ କଣ ଜମା ମଝିରେ ପାଣି ପିଇଲୁ ଖାଇଦେଲୁ ମୁଁ କହିଲି ତ ପାଣି ପିଇବା ଟାଇମରେ ମୁଁ 2-3ଟା ଆହୁରି ଖାଇଲି ସେଇଟା ହେଲା ମାନେ ତୋର ମୋର ଇଏ ହେଲା କିନ୍ତୁ କିନ୍ତୁ ନାହିଁ 4-5 ସରି ମୁଁ ଟାଇମ ଦେଖିବା ବୋଲି ଟାଇମ 8 ମିନିଟ ଭିତରେ ମୁଁ 2 ଜଣ ସରିଗଲା ତାର 7 ମିନିଟ 30 ସେକେଣ୍ଡ ତ ସରିଗଲା ତ ଏବେ କଣ କହିବା 10 ମିନିଟ ଭିତରେ 2 ଜଣ ସରିଗଲା ତ ତାହେଲେ ପନିଶମେଣ୍ଟ ନାହିଁ 2 ଜଣ କମ୍ପ୍ଲିଟ କରିଦେଲୁ ତ ଶୁଣୁ ତୁ ଏବେ କଣ କହୁଥିଲି ମୁହଁ ଧୋଇ ଦେ ପାଣି ପି ମାସ୍କ ଲା ହେଲମେଟ ଗାଡି ସେଠି ଅଛି ସେଇ ଗାଡି ଚେପିଲା ବଲ୍ଲା ଧରି ଖାଲି ବାଡେଇବି କୁଆଡେ ଯିବୁ ଦେଖିବା ମିସ୍ତ୍ରୀ ତତେ ବାନ୍ଧି କହିଲା ତତେ ନ ଖୁଆଇଛି ଦେଖ 2 ମିନିଟ ବ୍ରେକ୍ ଖାଲି ଧୋଇବା ପାଇଁ ଘରକୁ ଯାଉନୁ କେମିତି ଲାଗୁଛି କହ ଟିକେ ଚ୍ୟାଲେଞ୍ଜ ଟା ମାନେ ଫାଇନାଲି ଗୋଟେ ଚ୍ୟାଲେଞ୍ଜ କି 2 ଜଣ ଏଟା କମ୍ପ୍ଲିଟ କରିଦେଲେ ନା କମ୍ପ୍ଲିଟ ମୁଁ ଖାଇନି 25ଟା ତ ସେଠୁ କଣ ହେଲା ମୁଁ ଆଗ ଶେଷି କି ନାହିଁ ଥାଳି ତ ସରିଗଲା ନା ଥାଳି ସରିଗଲା ଦ୍ୱିତୀୟଟା ସରିଗଲା ଦ୍ୱିତୀୟ ସରିଗଲା ହାରିଆ ସରିଗଲା କିଛି ସରିଗଲା ଏବେ ଆମେ ଘରକୁ ଯିବା ନା କଣ କହୁଛୁ ଦୂରରେ ମୁଁ ଲୁଜର ମାନଙ୍କ ସାଙ୍ଗେ କଥା ହଉନି ହେଲା ବସ ହଉ କେତେ ତ ଚୁପ୍ ହଁ ତ ଆଜିର ପନିଶମେଣ୍ଟ ଟା ମତେ ଲାଗୁଛି ମିଠା ଖାଇଲେ ଲଙ୍କା ବୋଧେ ଦବୁ ନା ଲଙ୍କା ଦବୁ ଚୋବେ ହଉ ହଉ ତ ପନିଶମେଣ୍ଟ ହାଜିର ହୋ କଣ ତ ପାଇଁ ସ୍ପେଶାଲ ଯାଇକି ନେଇକି ଆସିଛୁ ମାନେ ସିଧା ନା କଞ୍ଚା ଆରେ ଭାଇ ତୁ ମୁହଁ ଦେଇଥିଲୁ ନେଇକି ବଳେଇଲୁ ଅଣ୍ଡା ଓ ଭାଇ ମାନେ କଣ ଯେ ତୁ ଖାଇବୁ ନା କଞ୍ଚା ଅଣ୍ଡା ଯାଉନି ସିଝେଇବୁ ଯା ହଁ ସିଝେଇବୁ ନା କଦଳୀ ତ ପନିଶମେଣ୍ଟ କଣ ବେ ମାନେ କଣ ଏଇ 2ଟା ଅଣ୍ଡା ଅଣ୍ଡା ମୁଁ କେମିତି ତ କଣ କରିବୁ ତୋ ମୁଣ୍ଡରେ ବାଡିବୁ ଟାକଲେ ମୁଣ୍ଡ ନା ତୁ ତ ମୁଣ୍ଡରେ ବାଡେଇବୁ ହଁ ଦଉନୁ ମୁଁ ବାଡେଇ ତାକୁ ଶୁଣେ କଣ ତରତର କାଇଁ ହଉଛୁ ଶୁଣେ ଏଇ ଯୋଉ 2ଟା ଅଣ୍ଡାକୁ ଗୋଳିକି ପିଇବୁ ଗୋଳେଇକି ମାନେ ମୁଁ ତତେ ଭାଙ୍ଗିକି ଦେବି ଏ ଗ୍ଲାସରେ ପିଇଦବୁ ଆଉ ସରିଗଲା କଞ୍ଚା ଅଣ୍ଡା ପାଗଳ ନା ଯୋଉ 25ଟା ବର୍ଷ ଲାଗିନି ଏମିତି ବଳ ହେଇକି ବାହାରିଯିବ ବାରୁ ତୁ କାଇଁ ହାରିଲୁ କି ତତେ କିଏ କହିଥିଲା ତୁ ପଛିବୁ ହଁ ମୁଁ ପଛିବି ତୁ ବାନ୍ତି କର ମୁଁ ପଛିବି ହେଲା ଆରେ ଭାଇ କଞ୍ଚାଟା କେମିତି ଖାଇବି ତୁ କଞ୍ଚା ଖାଇବୁ ତୁ କଣ ମୋ ପାଇଁ ପନିଶମେଣ୍ଟ କଣ ରଖିଥିଲୁ ତୋ ପାଇଁ ନର୍ମାଲ ପନିଶମେଣ୍ଟ ମାନେ ରଖିଥିଲି ସିଝା ଆଳୁ ଏମିତି କଣ ଦେଇଥାନ୍ତି ଭଲ ସିଝା ଆଳୁ କିଏ ଭଲ ଜିନିଷ ଦେଇଥାନ୍ତି କଣ ସେ ଭଲ ଜିନିଷ ମତେ ଦବ ଆରେ ନହେଲେ ବାଇଗଣ ଭଜା ର ମୁଁ ଭାଙ୍ଗି ସାରେ ବାଇଗଣ ଭଜା ତରକାରୀ କରିକି ଦଉନୁ ଦେଇଥାନ୍ତି ତ ଭଲ ଚିକେନ ତରକାରୀ ମଟନ ତରକାରୀ ଦେବି ଆଉ ତୋତେ ରଖିଦେ ଆରେ ରଖା ନାହିଁ ଭାଇ କଣ ଦେଖ ଏ ଭାଇ ମୁଁ କଞ୍ଚା ଭାଇ ସେ ସତରେ କଞ୍ଚା କାଢିଲାଣି ଏଟା ପ୍ଲାଷ୍ଟିକ ଅଣ୍ଡା ଯା ଘରୁ ନେଇ ସେ ଗୋଟେ କାହିଁକି ମୁଁ 2ଟା ଦେଇକି ଆସି ସବୁ ପଇସା ନଷ୍ଟ ହବ ପିଇବୁ ଆକୁ ପୁରା ଡାଇରେକ୍ଟ ଡକ୍ ଡକ୍ କରିକି ଗୋଟେ ବି ଗଳିବନି ଯେତିକି ଗଳି ଯାଇଛି ମତେ ବି ଲାଗୁଛି ମୁଁ ଟିକେ ଅଧିକ କରିଦେଲି ଚଳିବ ନିଜ ପାଇଁ ଚଳିବ ଭାଇ ଗୋଟେ ହେଲେ କରିଥାନ୍ତି 2ଟା टेस्ट करनी भाई टेस्ट करनी किसी लगी टेक दे हाँ 1 2 3 no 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 no
ପନିସମେଣ୍ଟ ହେଲାନି ଫେଲ। ତ ପନିସମେଣ୍ଟଟା କେମିତି ଲାଗିଲା? ଅଣ୍ଡା ସେ ଶୁଙ୍ଘିକି ତା ମୁହଁରୁ ଜାଣି ଯାଇଥିଲି କାଢିବ ପୁରା ଗୋଟା। କଣ ହେଲା ଯୋଉ କେଶର ଉପରେ ଦିଟା ଭାସୁଥିଲା ଏଇ ଯୋଉ ଗଳାର ଯୋଉ କଣା ଦିଟା ସେଇଠି ଦିଟା ଲାଗିଗଲା। ଦିଟା କି ଗୋଟିଏ ମୁଁ ଜାଣିନି କିନ୍ତୁ ସେଇଠି ଲାଗିଗଲା ଭିତରୁ ପଶିଲା ସେଇଠୁ ବାନ୍ତି ଟିକେ ହଉ ଛାଡ ଯାହା ହେଲା। ତ ଆଜିର ଭିଡିଓଟା ଯଦି ଭଲ ଲାଗିଲା ତ ଲାଇକ୍ କମେଣ୍ଟ ସେୟାର ସବସ୍କ୍ରାଇବ ସବୁ କରିଦବ ହେଲା। ଆଉ ଯଦି ଏମିତି ଆଉ କିଛି ନେକ୍ସଟ ଭିଡିଓ ଦେଖିବାକୁ ଚାହୁଁଛନ୍ତି ତାହେଲେ ଆମକୁ ସେଟା ବି କମେଣ୍ଟରେ ଜଣାନ୍ତୁ। ଆଉ ସଜେସନ ବି ଦେବାକୁ ଚାହୁଁଛନ୍ତି ସେଟା ବି ଆମକୁ କମେଣ୍ଟରେ ଜଣାନ୍ତୁ। ପନିସମେଣ୍ଟଟା କହିବ କେମିତି ଲାଗିଲା। ତ ହ୍ୟାଲୋ ଭାଇମାନେ କେମିତି ଅଛନ୍ତି ସମସ୍ତେ? ହୋପ୍ କି ସମସ୍ତେ ଭଲରେ ଥିବେ। ମୋ ନାଁ ରତିକାନ୍ତ, ମୁଁ ହେଲି ଆଦିତ୍ୟ। ଆପଣମାନଙ୍କୁ ସ୍ୱାଗତ କରୁଛୁ ଫୁଡ୍ ଚ୍ୟାଲେଞ୍ଜ ଭିଡିଓର ଆଉ ଗୋଟେ ନୂଆ ଏପିସୋଡରେ। ଆଜି ଆମେ କରୁଛୁ ରସଗୋଲା ଚ୍ୟାଲେଞ୍ଜ। ତ ରସଗୋଲା ଚ୍ୟାଲେଞ୍ଜ ତ ଆମେ ନେଇକି ପଳେଇ ଆସିଲୁ ଯୋଉଟା ଭିଡିଓ ଆପଣ ଦେଖିଥିବେ। ଆଉ ଗୋଟେ ଜିନିଷ ଆଜିର ଚ୍ୟାଲେଞ୍ଜଟା ହବନି, ଆଜିର ଗୋଟେ ଟୁଇଷ୍ଟ ଅଛି। କଣ ଜାଣିଛୁ? କଣ? ନୋ ହ୍ୟାଣ୍ଡ ଚ୍ୟାଲେଞ୍ଜ ତ? ନୋ ହ୍ୟାଣ୍ଡ ନୁହେଁ, ନାକ ଲାଗି କଣ ସେଟା ଭାଇ କଣ ଥିଲା ସେଇଟା? ଆରେ ନାକ ନୋ ଚ୍ୟାଲେଞ୍ଜ କହିଥାନ୍ତୁ। No challenge। ନାକ ଲାଗିବନି ସେ କହୁଛି। ଆଉ ଦେଖିଲ କେମିତି